ໝາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂໍດັງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 22 ເດືອນທັນວາ 2025 ນະຄະ. ຕອນຕາໃນລາຍການຂ່າວຄາດຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ມິນອອງລາຍນະຄະເນາະ ທີ່ສັ່ງລົງໃຫ້ຍຸກຈັ້ນແຜນການຕຶກຢ່ານນາຍມິນ ເອົາຕັບກາງຫາວຕຶກແທງຄາດາງ 2 ວັນ ເຮັດໃຫ້ຄົນເມືອງລູກຕາຍຍ້ອນຕັບກາງຫາວຊຶກມານອຳຍອມ 45 ເກາະນະຄະ. ດຽວຕັ້ງຂ່າວງາວໃນສຽວກໍມາຝາກຕອນປັນພີ່ນ້ອງເຂົາກວ່ານະຄະອໍ. ໄດ້ຮູ້ຈ້ຳຂ່າວວ່າມິນອອງລາຍສັ່ງລົງໃຫ້ເອົາຕັບກາງຫາວຕຶກຢື້ແທງປັດປືນຊຶງເມືອງແລ ເມື່ອໄປເຂົ້າຄາວຝົນໃນການຕຶກຢື້ຕັ້ງຕັບກາງຫາວເຕນຳມາເລີເສເກົາວ່າແນ. ມິນອອງລາຍສັ່ງລົງວ່າ ໂຈໄປເຖິງຄາວຝົນໃນ ຕຶກຊິມໄລ່ຄືນນາລິນກະຫືກໍໃຫ້ຊິມເອົາຄືນ ຈະລອງລາຍເຈິງຫືເສຊິມກໍໄລ່ໃຫ້ເຮັດສ້າງກວ່າໄວໆວ່າແນຄະ. ຝ່າຍຂ່າວຊຶກມານອອກວ່າ ເມື່ອໄປເຖິງຄາວຝົນໃນໃຫ້ໂທຊຶກຊິມເອົາຄືນນາລິນໃນຢູ່ ອັນສັ່ງລົງເຊັ່ນນັ້ນກໍ ຕາພໍນ້ຳແນໂຕ ແຜນການຊຶກຢ່ານນາຍມິນປີປ້ວນນັ້ນແລ້ວ ໃນເດືອນເມ ແລະ ໃນເດືອນຈູນໃນຕັບກາງຫາວ ເຕຈາງຕຶກຢື້ຮາວແຮງຢູ່ວ່າແນຄະ. ແຜນການຕຶກຢ່ານນາຍມິນນັ້ນກໍຊຶກມານແຕ່ປຶດເມື່ອໃນວັນທີ 1 ເດືອນເຊັບເທັມເບີ 2024 ນັ້ນຊິແລະ ຕາໄດ້ຕຶກຊິມເອົາຄືນນາລິນອັນຕົກຊຸມກວ່າເຊິ່ງນັ້ນໃນຢູ່ແນຄະ. ເມື່ອຫຼຽວກໍຊຶກມານເອົາຕັບກາງຫາວຕຶກຢື້ຮາວແຮງ ເມື່ອໃນວັນທີ 18 ໃນວັນທີ 19 ເດືອນທັນວາ 2025 ຄາດາງ 2 ວັນນັ້ນກວຍ ຄົນເມືອງລູກຕາຍຍ້ອນໝາກຕັບກາງຫາວຊຶກມານ 45 ເກາະນະຄະອໍ. ເມື່ອໃນວັນທີ 18 ເດືອນເອເປີ 2025 ນັ້ນກໍຊຶກມານເອົາຕັບກາງຫາວ ປ່ອຍໝາກໃສ່ວານເຢທອດ ແລະ ວານເລກຈະ ເຈເວງຕະເປກກິນ ເຕີງເວງເຫຼືອນັ້ນຊິແລະ ຄົນເມືອງລູກຕາຍຈ້ຳ 13 ເກາະ ບາດເຈັບສາມເກາະນະຄະ. ເຖິງມາໃນວັນທີ 19 ເດືອນທັນວາ 2025 ນັ້ນ ຂຶ້ນໄດ້ຮູ້ຈ້ຳຂໍ້ມູນວ່າ ຊຶກມານປ່ອຍໝາກໃສ່ວານເຢທອດ ເຈເວງສະເປກກິນນັ້ນ ຄົນເມືອງລູກຕາຍຈ້ຳ 24 ເກາະນະຄະອໍ. ໃນວັນທີ 19 ເດືອນທັນວາ 2025 ນັ້ນ ຊຶກມານເອົາເຄື່ອງບິນປ່ອຍໝາກໃສ່ວານການຕໍ່ ເຈເວງມິນໝູ ເຕີງເຈກຽງນັ້ນແລະ ຄົນເມືອງລູກຕາຍຈ້ຳຫ້າເກາະນະຄະ. ວັນດຽວກັນນັ້ນກວຍໜັງເກົ່າ ຍາມ 11 ໂມງນັ້ນ ຊຶກມານເອົາເຄື່ອງບິນປ່ອຍໝາກໃສ່ກ້ອງໝູນເຈົ້າ ວານມິນຈໍ ເຈເວງປີລິນ ເມືອງມອນນັ້ນແລະ ຄົນເມືອງລູກຕາຍຈ້ຳສອງເກາະ ເຈົ້າສ້າງບາດເຈັບສອງປານະຄະ. ໃນວັນດຽວກັນກວຍ ຊຶກມານປ່ອຍໝາກໃສ່ຫຼາຍໆພື້ນທີ່ໃນເຈເວງຈອກເຕາະ ເມືອງລາແຂງນັ້ນແລະ ຄົນເມືອງຕາຍຈ້ຳໜຶ່ງເກາະ ບາດເຈັບ 20 ເກາະປາຍນະຄະ. ອັນນີ້ກໍເປັນລາຍສ້າງພາຍຫຼັງຂອງສີຊຶກມານນະຄະ. ທາງຝ່າຍມິນອອງລາຍກໍມີລອງຈີ້ສັ່ງໃຫ້ເຈົ້າແຜນການຕຶກຢ່ານນາຍມິນ ອັນເຕກໍ່ຕັ້ງມາເມື່ອໃນເດືອນເຊັບເທັມເບີ ໃນປີ 2024 ປົນມານັ້ນເສຍແລະ ໃຫ້ສືບຕໍ່ເອົາຄືນໜ້າທີ່ເຈື່ອນຊິມໄລເຊິ່ງນັ້ນນະຄະເນາະ. ກໍໄດ້ວ່າທາງຝ່າຍຂອງສີຊຶກມານ ໄດ້ກຶດຕຶກກັນທັງຊຶກເກົາກ້າງເສຍແລະ ເຕປຶດໜ້າຊຶກຕ່າງທີ່ງ່າຍໆ ລວມໆ ມາແທງຢູ່ອີກໜຶ່ງນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຊຶກມານອັນໂທຊຶກເຂົ້າເວງທີ່ເມືອງປາຍນັ້ນ ຖືກຮັບຕຶກບາດເຈັບອຳຍອມ 15 ເກາະ ໄລ່ເອົາຕັບກາງຫາວຕຶກຢື້ຈ່ອຍນະຄະ. ຝ່າຍ PDF ຕັບປິວ 5 ໝາຍ 1 ອອກແນວວ່າ ສາຍຊຶກມານອັນໂທຊຶກເຂົ້າເມືອງປາຍ ເຈເວງຜາຍຂຸນ ເມືອງຢາງແຫຼງນັ້ນ ຖືກຮັບຕຶກ ແລະ ບາດເຈັບອຳຍອມ 15 ເກາະນະຄະອໍ. ໃນວັນທີ 19 ເດືອນທັນວາ 2025 ປອດໃນຍາມ 5 ໂມງຊ່ຳໆນັ້ນ ສາຍຊຶກມານ ຄະມາຍະ 422 ແຮງກົນ 100 ເກາະ ໂທຊຶກເຂົ້າເວງເມືອງປາຍ ແລະ ຖືກຈຸ້ມລຸກພື້ນຮັບຕຶກເສຍແລະ ເປັນປາງຕຶກກັນຮາວແຮງ. ຈຸ້ມລຸກພື້ນເອົາຕົ້ນຕຶກຢື້ປາ ແລະ ຝ່າຍຊຶກມານບາດເຈັບຮາວແຮງອຳຍອມ 15 ເກາະ ໄລ່ຖອຍຊຶກຄືນນະຄະອໍ. ຜູ້ມີພ້ອງລັດໃນ PDF ປິວ 5 ໝາຍ 1 ລາດວ່າ ປາງຕຶກຮາວແຮງໄດ້ຄະອໍ. ເຖິງປອດໃນຍາມ 8 ໂມງນັ້ນ ເຂົາຈັ່ງປ່ອຍປັນຄືນຄະ. ປາງຕຶກເປັນເຖິງ 2 ຊົ່ວໂມງໃນຢູ່ຄະ. ໄປໄລ່ກວາດລ້າງນາລິນ ແລະ ມີລອງລູກຕາຍບາດເຈັບເຊິ່ງຫືນັ້ນໄປຮູ້ຈ້ຳຄະ. ເຄື່ອງບິນກໍມາຢື້ຈ່ອຍຄະອໍວ່າແນ. ໃນປາງຕຶກນັ້ນ ຝ່າຍຈຸ້ມລຸກພື້ນມີຫຼາຍໝູ່ຫຼາຍຈຸ້ມ ໂຮມກັນເສຍຕຶກຢື້ ບາດເຈັບໃນປາງຕຶກສອງເກາະ ຕົກຊຸມໂດຣນໜຶ່ງລຳວ່າແນຄະ. ຕາຊື້ໄລ່ຄືນໂດຣນອັນຖືກຕົກຊຸມນັ້ນກໍ ຕຶກຊົນພໍ່ແມ່ຄົນເມືອງໃນເມືອງນອກເມືອງ ໂຮມກັນຈ່ອຍແຖມກວ່າປາ ແລະ ປັນຟັງເຖິງປາຄົນເມືອງເຈື່ອນເຕລັດຜ່ານກວ່າ ທີ່ໃນເມືອງປາຍນັ້ນ ໃຫ້ຖອມຂ່າວຖອມງາວເສຍໄດ້ສັ່ງກວ່າມາ ກໍອຳຮູ້ວ່າເຕຈາງເປັນປາງຕຶກຄືນເມື່ອໃດນະຄະ. ເອົາຄະ ນີ້ກໍເປັນເງົາລາຍທີ່ເມືອງປາຍນະຄະເນາະ ຂອງສີຊຶກມານທາງຝ່າຍຈຸ້ມລຸກພື້ນເຂົາ ໄລ່ເປັນປາງຕຶກກັນຮາວແຮງນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຊຶກຢາງເຜືອກ KNLA ເຂົາຕຶກຊິມເອົາໄລ່ຕັບມານ ທີ່ໝໍພາຊູນະຄະ ຊິມໄດ້ປາເຄື່ອງກອງກາງໝາກມືຈືນຍາມຕັ້ງນຳຄະ. ຄົນປາຍເພຊຶກເຂົາໃນເມືອງໄທກໍໄດ້ອ່ອນກັນບໍ່ເຄີນຄືນເຍົານະຄະເນາະ ກໍບອກວ່າຊິມໄດ້ຕັບມານກວ່າເຍົານະຄະ. ຄົນເມືອງເຈື່ອນອອກປາຍເພປາງຕຶກ ເຈື່ອນປາຍເຂົ້າກວ່າຊ່ອນຢູ່ຊາວໄວ້ທີ່ໃນເມືອງໄທນັ້ນ ຍ້ອນເປັນປາງຕຶກອັນ KNLA ລໍຕຶກ ຊິມເອົາຕັບປາງຊາວຊຶກມານ ໝໍພາຊູນະຄະເນາະ ອັນມີທີ່ໃນໜ້າດິນຂຽນຢູ່ຕັບຈຸ້ມ 7 ອັນຕິດຈັບແດນດິນຈາບໄທມານັ້ນ ໄດ້ອ່ອນກັນປອກຄືນເຮືອນແລ້ວໃນ ສື່ຂ່າວແມ່ສອດ ອັນປັກເຊົາໃນເມືອງໄທ ປືນເຜົາໄວ້ໜັງໃນ. ກົນປະເພດເສິກເຈື່ອນປາຍເຂົ້າໃນເມືອງໄທ ຍ້ອນປາງຕຶກຍຶດຊິມເອົາຕັບປາງຊາວຊຶກມານ ຕັບໝໍພາຊູ ອັນແຕ່ເປັນມາເມື່ອໃນເດືອນເອເປີ ໃນວັນທີ 18 ນັ້ນ ເຖິງມາໃນວັນທີ 21 ເດືອນເອເປີ 2025 ໃນ ເຈີເຂົາໄລ່ລຸກຕີຜັງເມືອງໄທເສຍແລ້ວ ປອກເມືອຄືນເຮືອນໃຜເຮືອນມັນຕີຜັງເມືອງມານແລ້ວວ່າໃນຄະ. ອີງຕາມຝ່າຍຕັບເສື້ອງເຜີ KNLA ອ່ອນໂຫຊຶກລຸກຟື້ນເຂົາເຂົ້າຫຼໍ່ຕຶກຊິມເອົາຕັບປາງເຊົາຂອງສີຊຶກມານ ຕັບໝໍພາຊູ ອັນມີຕີໃນໜ້າລິນເຂນຢູ່ຕັບຈຸ້ມເຈັດນັ້ນເສຍແລ້ວ ທັງສອງຝ່າຍໄດ້ເປັນປາງຕຶກຮາວແຮງເສ ຍຶດຊິມເອົາໄດ້ເຕັມໆທົນໆທັງໝົດ ເມື່ອໃນເດືອນເອເປີ 19 ວັນ ຕອນຄ່ຳຍາມກາງຄ່ຳນັ້ນເສຍແລ້ວ. ລອງປາງຕຶກຊິມເອົາຕັບປາງເຊົານັ້ນໄດ້ກໍ ແຕ່ເມື່ອໃນວັນທີ 18 ນັ້ນເສຍແລ້ວ ລື່ນສຸດກໍຖືກຊິມເອົາໄດ້ໃນວັນທີ 19 ຄ່ຳຍາມກາງຄ່ຳນັ້ນແລ້ວໂຕດີງາມ. ຕັບປາງເຊົາໝໍພາຊູໃນຕິດຈັບແດນດິນເມືອງໄທ ເມືອງມານເສມກາ ເປັນບ້ານຕັບປາງເຊົາອັນເປີປັກດ້ວຍລອງລັດຜ່ານກວ່າມາແດນດິນຕັບໜຶ່ງຢູ່ໃນຄະ. ໃນປາງຕຶກຊິມເອົາຕັບໝໍພາຊູ ຈຸ້ມລຸກຟື້ນຢ່າງເຜີ KNLA ອ່ອນໂຫນັ້ນ ຍຶດຊິມເອົາໄດ້ເຄື່ອງກອງກາງ ແລະ ໝາກມືຈຸ້ນຍາມຂອງສີຊຶກມານຕັ້ງນຳໄດ້ຮູ້ຊ້ອມໜັງໃນໃນຄະອໍ. ເມື່ອເດືອນເອເປີ ໃນວັນທີ 18 ນັ້ນ ຍ້ອນວ່າຕັບຊຶກໄວຫຼີ KNLA ເຂົາເຂົ້າຫຼໍ່ຕຶກຕັບປາງເຊົາຊຶກມານ ອັນປັກໄວ້ຕີວັນໝໍພາຊູ ຈີເວງມຽວວະຕີ ແດນດິນໄທມານນັ້ນແລະ ເຮັດໃຫ້ຄົນເມືອງໝອກ 215 ກໍໄດ້ອ່ອນກັນປາຍເຂົ້າກວ່າຢູ່ຜັງເມືອງໄທໄວ້ໃນຄະ. ສື່ຂ່າວໄທອອກຂ່າວວ່າ ຍ້ອນປາງຕຶກໃນໜ້າລິນເຂນຢູ່ຕັບຈຸ້ມເຈັດນັ້ນເສຍແລ້ວ ທາງຝ່າຍຊຶກໄທເຂົາກໍຫາງແຮນຕັບປາຍລິນ ເອົາຕັ້ງກ້າກັບເດັກຊຸໃນເສຍແລ້ວ ມາເອີມໄວ້ໃນພື້ນທີ່ແດນດິນຈາບທັງສອງຝັ່ງເມືອງນັ້ນເສຍແລ້ວ ປັກຕາປະເຕີຍຈອມເງົາລາຍມັນໄວ້ຢູ່ໃນແລະ ເຕີເຄັ່ງແຂງເອົາໂຫມລົມໄວ້ຊອມແດນດິນແໜ້ນໜາໃນຄະ. ໃນປາງຕຶກໃນໃນຄະເນາະ ທາງຝ່າຍເສື້ອງເຜີ KNLA ເຂົາຊິມໄດ້ເຄື່ອງກອງກາງໝາກມືຈຸ້ນຍາມຂອງສີຊຶກມານເຂົາຕັ້ງນຳ ມີລອງຍອບໄດ້ປ້າໂຕລິບຂອງສີຊຶກມານເຂົາເຊື້ອໃນປ້າວ່າໃນຄະ. ເອົາຄະ ນັ້ນກໍເປັນເງົາລາຍປາງຕຶກໃນເກກາງເສື້ອງເຜີ ແລະ ດ້ານຂອງສີຊຶກມານ ທີ່ແດນດິນຈາບໄທ ແລະ ເມືອງໂຮມຕຸມນັ້ນໃນຄະ. ສືບເສຍໃນເຮົາຄະຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ປິວຫານໜຶ່ງ ຈຸ້ມລຸກຟື້ນເມືອງໃຕ້ປອດຈານ ປືນແຜ່ວິດີໂອອັນເອົາໂດຣນປ່ອຍໝາກໃສ່ສາຍຊຶກມານ ທີ່ວຽງເມືອງປາຍໃນຄະ. ເມື່ອໃນວັນທີ 19 ປົນມາໃນ ສາຍຊຶກມານເອັນແຮງໝອກ 100 ກໍປາຍ ອັນໂທມາທີ່ວຽງເມືອງປາຍນັ້ນ ອັນມີທີ່ໃນເກກາງແດນດິນຈາບໃຕ້ຢ່າງແຫຼງນັ້ນ ໄດ້ຖືກຍາເອົາໂດຣນປ່ອຍໝາກໃສ່ໃນ ຈຸ້ມລຸກຟື້ນປິວຫາໝາຍໜຶ່ງ ເມືອງໃຕ້ປອດຈານ ປືນເຜົາໃນວິດີໂອໝາຍຕອງໄວ້ໜັງໃນ. ປາງຕຶກໃນເກຕັບຊຶກມານ ແລະ ຕັ້ງຕັບຊຶກລຸກຟື້ນຢ່າງແຫຼງເຂົານັ້ນ ຄຶ່ງຢູ່ໝອກ 2 ຊົ່ວໂມງປາຍເສຍແລ້ວ ຈຸ້ມໂດຣນປິວຫາໝາຍໜຶ່ງ ເມືອງໃຕ້ປອດຈານ ແລະ ຕັບຈຸ້ມ PDF ພາຍຂຸນ ຕັບກອງ 1 ແລະ ຕັບກອງ 1002 ເຂົາ ໄດ້ເອົາໂດຣນປ່ອຍໝາກໃສ່ຕຶກຕໍ່ ແລະ ຄົນຊຶກຂອງສີຊຶກມານເຂົາ ໄດ້ບາດເຈັບຮາວແຮງຍອມ 15 ກໍວ່າໃນຄະ. ໄວ້ເສຍນັ້ນກໍຂອງສີຊຶກມານຕຸ້ມເຕີບບາດເຈັບຕົກຊຸມ ຂຶ້ນຖອຍເຂົ້າກວດທີ່ຕັບຄະມະຍະ 422 ທີ່ວຽງເມືອງປາຍນັ້ນເສຍແລ້ວ ໃຊ້ຕຶກກອງຫຼົງ ແລະ ໂດຣນເສຕຶກຢື້ຈ່ອຍເໝືອນກັນ. ໃນປາງຕຶກນັ້ນໃນຄະ ຄົນຊຶກທີ່ໃນຈຸ້ມລຸກຟື້ນໄດ້ບາດເຈັບສອງກໍ ແລະ ພາຍຫຼັງຂອງສີຊຶກມານເຂົາໃນ ຄຶ່ງອ້າງເຕະເຂົ້າຄືນຊິມເອົາວຽງເມືອງປາຍ ອັນຕັບຊຶກລຸກຟື້ນເຂົາກຸມກຳໄວ້ຄາວດ້າງ 1 ປີປາຍນັ້ນ ອັນຊິມໄດ້ໄວ້ເມື່ອໃນປີ 2024 ນັ້ນເສ ຕຶກເນີລິນແຕ່ໂທຊຶກຕຶກຕໍ່ຕັ້ງໜ້າລິນ ແລະ ໃຊ້ຕື້ເຮືອບິນຫຼໍ່ຕຶກອຳຖານວາຍ ເຈມເມື່ອໃນເດືອນໂນເວັມເບີນັ້ນມາ ຫັນຕໍ່ເຖິງຍາມດຽວໃນຄະ. ເອົາຄະ ນັ້ນກໍເປັນຂ່າວງາວໃນຄະເນາະ ລອງອັນຕັ້ງຝ່າຍຈຸ້ມຊຶກໃຕ້ອັນກວ່າໂຮມເສື້ອງແຫຼງນັ້ນໃນຄະ ໄດ້ປືນແຜ່ໂດຣນແນເນາະ ອັນໃຊ້ຕື້ຕຶກຢື້ຂອງສີຊຶກມານນັ້ນໃນຄະ. ທີ່ໃນຄລິບນີ້ກໍໄດ້ຫັນວ່າທາງຝ່າຍຂອງສີຊຶກມານເຂົານະຮະ ການຫວບການບາບ ກຳພອງກໍຕາຍແລ້ວກໍມີໃນຄະ. ເພາະໃຊ້ໂດຣນນີ້ກໍໄດ້ວ່າ ສ້າງຖືກເຕະໆນະຮະເນາະ ເຮົາຄະຫັນເພິ່ນເຮັດສັງໄວ້ ເພິ່ນເຮັດສ້າງສັງໄວ້ນະຄະ ເຮົາຄະໂລມີໝາກປ່ອຍໃສ່ເພິ່ນກວ້ຍນະຄະ ໄດ້ວ່າຄຶກແຄບຄຶກກາດກາບຢູ່ນະຄະເນາະ. ຈຸ້ມໃດອຳໃຊ້ໂດຣນກໍໄດ້ວ່າຈຸ້ມນັ້ນແຕ່ກໍເປັນຈຸ້ມອັນນຳຄຶດຕັນເພິ່ນນັ້ນຄະເນາະ ອັນນີ້ກໍຖືກດີໃຊ້ໂດຣນແລ້ວກັບປານຍາມດຽວນະຄະ. ເອົາຄະ ກຳເດີນສຸດໃນກໍຍິນຊົມນັບຢາມຂອບຄຸນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສັງຢູ່ຄະ ຍິນຊົມນັບຢາມຢານຳເສ ເຂົ້າໃຈກໍລຽກມາສົ່ງຄະ.